Senior Baptist Chin Tamaing Win Tamaing Win le Chwe Chwe Wangin Chiang Ta Pik E Ching Hu Hu Kong Ti Tu Sa Chu La Phat Cha Tong Phi Pa Le Zenya Chet Mat Tit Hu Thama Cho Thong Se Khulit March la se le Chwe Chwe Wangin Chiang Ta Pik Ve Chin Chin Myo Ta Ta Ui Satma Ching Party ညီလာခံ သက်တမ်း ပဉ္စမအကြိမ် ဗဟိုကော်မတီ အစည်းအဝေး ဆုံးဖြတ်ချက် 1 အရ ချင်းမျိုးသားတပ်မှုသည် ချင်းမျိုးသားများ စည်းလုံးညီညွတ်ရေးကို ရှေးရှု၍သော်၎င်း၊ ချင်းမျိုးသားများအကြား မျိုးသားပြန်လည်သင့်မြတ်ရေးကို ရှေးရှု၍သော်၎င်း၊ ချင်းမျိုးသားနိုင်ငံရေး ပိုမိုအားကောင်းလာရေးကို ရှေးရှု၍သော်၎င်း၊ ချင်းမျိုးသားတပ်ဦးက သေဒဏ်နှင့် အခြားပြစ်ဒဏ်များ စီရင်ခြင်းခံရသူများအားလုံးကို 2010 ခုနှစ် မတ်လ 20 ရက်နေ့တွင် လွတ်ငြိမ်းချမ်းသာခွင့် ပေးလိုက်သည်။ စလိုက်ချာရဲ့ ထွေထွေတင်မှု ချင်းမျိုးသားတပ်ဦး မေတူကို ဥက္ကဋ္ဌ ဗဟိုတရားသူကြီးအဖွဲ့ ချင်းမျိုးသားတပ်ဦး စစ်ဦးစီးချုပ် စည်းရုံးချုပ် ချင်းမျိုးသားတပ်မတော် အားလုံးကို ကျေးဇူးတင်ပါတယ်။